गोटे से नारी मांस को लोभ कर चली आसी जहाँ हेले भी कानून से नारी को तो मत बंचेबा पड़ो बाघ उपर मत आक्रमण करने पड़ो। তুমি মতো এমনি কুন্ডাই হইছ কাইকি আর সে বাঘটা চলে যাইছি। আরে নাই নাই তুমি মিছ কইছ সে বাঘ যদি পুଣି ଥର ମୋ ପାଖକୁ ଆସିଯିବ ତ। আরে সে বাঘ আসিবনি কাইকি না মু তাকে আক্রমণ করি ঘায়লা করে দিছি সে অনেক দূরকু চলে যাইছি। আরে ছাড়ো আরে সতরে মতে লাগুছি সে বাঘটা পুଣି ଥରେ ফেরি আসিব মতে ভারি ডর মারুছি। হে সত কହୁছি সে বাঘটা আসিবনি। तुमको कहूँ ना से बाघटा आसबनी तुम कहीं मो सहित एमती बारंबार कुंडई होछ। अरे मु कौन तुम सहित जानी शुणी कुंडे होची देखिल तो से बाघटी केमिति गर्जन करुची अरे तुम सिना पुआ पिला से बाघ को तुमको भय लागेनी। चुप कर मु सब जानी तुम उद्देश्य कौन से बाघ चित्कारटा होची गोटे बाहाना जानिछ तुम उद्देश्य तो होची मो सहित बारंबार कुंडेइबा पई। मु तुम सहित कहीं बारंबार कुंडे हेबी जे से बाघ आसिला बोली से बाघर चित्कार शुणी बोले तुम सहित कुंडे हेली। अरे मु तुमको बारंबार कहूची से बाघटा आसीबनी तुम मो कथा को बुझुना कहीं। हाँ ठीक अच्छे से बाघटा ये चली जाइए आ तुमको मु रक्षा कर देछि तुम रास्ता तो तुम जाओ आ मो रास्ता रे मते जीवा को दियो ठीक अच्छे। अरे टिके सुना मते डाकिलो कहीं मु तुमको डाकिली अरे मु तुमको केते डाकिली। अरे मते कण बधिर भाबिछ तुम मते डाकिछ आ मु सुनिछि। अरे मु तुमको डाकिली हला तमे तमे बुद्धि हलगा सुनिथिबो मु तुमको जमारे डाकिनी। सतर तो मते डाकिनो। हां ठीक अछि ताले तुम पाखर रहबा किछि लाभ ठीक अछि जाउछि जदी तुम मते डाकिनो ठीक अछि। अरे टिके सुना
कहीं तुमको बारंबार डाकुची हेले तुम मो कथा को शुणुना कहीं ଆରେ ମୁଁ ତମକୁ ଅନେଇ ନଥିଲି ମୁଁ ନା କୋଉ ଗୋଟେ ସପନରେ ଚାଲି ଯାଇଥିଲି स्वप्न स्वप्न देखुच अच्छा ए तुम मते पुणी डाकिल आ मु आसी गली आउ मु तुमको पचारिबे मते काहेकी डाकिल बोली हेले तमे कहबो ना मु तुमको डाकिनी ଆରେ ନାଇଁ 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 ଏବେ ନା ମୁଁ ହିଁ ତମକୁ ଡାକିଛି हेले तुम डाकिबार उद्देश्य कोन मते काहेकी डाकिछ ଦେଖ ବନ୍ଧୁ ସେ ବାଘ ବୋଲି ମତେ ରକ୍ଷା କରି ତମେ ମତେ ନୂଆ ଜୀବନ ଦେଇଛ ଆଉ ଯେତେବେଳେ ତମେ ମତେ ନୂଆ ଜୀବନ ଦେଇଛ ମୁଁ କଣ ତମକୁ ଧନ୍ୟବାଦ ଟିକେ ବି ଦେବିନି अरे धन्यवाद दबा किसी आवश्यकता नहीं कहीं ना मो जगार कहीं अन्य थिले भी तुमको निश्चय सहायता करता कहीं ना गोटे अबला झील को बंचेबाटा गोटे मानवता धर्म ତଥାପି ବନ୍ଧୁ ମୁଁ ତମକୁ ନିଶ୍ଚୟ ଧନ୍ୟବାଦ ଦେବି ताले दियो तुम धन्यवाद नहीं कि मोए मोए पोशाक रे बांधी भी तुम धन्यवाद को आ मो घर को नेबी आ ताकू खाइबी ହଉ ଠିକ ଅଛି ତାହେଲେ ଏ ନିଅ ଧନ୍ୟବାଦ दियो ଆରେ धन्यवाद ତମେ ମାଗୁଛ ଧନ୍ୟବାଦ ପୁଣି ତୁ କହୁଛ कहली ना तुम धन्यवाद रो किसी मते आवश्यकता नहीं जानिछ मु तुमको धन्यवाद देबी जे मते एठु जीवा को दियो बारंबार मते डाकनी आ मो समय को नष्ट करनी ନାଇଁ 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 ହେଲେ ଟିକେ ଶୁଣ ଏଠାରୁ ଯାଉନି ତମେ ଯେତେବେଳେ ମୋତେ ରକ୍ଷା କରିଛ ମୋର ଇଚ୍ଛା ହଉଛି ତମ ପରିଚୟ ଟିକେ ଶୁଣିବା ପାଇଁ मो परिचय ହଁ मो परिचय निश्चय देबी हेले तुम गोटे शर्त रे देबी ସର୍ତ୍ତ ମାନେ शर्त माने जदि तुम मो शर्त रे राजी ताले तो मो शर्त को कहबी ना ହଉ ଠିକ ଅଛି ମୁଁ ତମ ସର୍ତ୍ତରେ ନିଶ୍ଚୟ ରାଜି ହେବି ताले सुनो जदि मु तुमको मो परिचय दे देबी ताले क्षण मुहूर्त भी मते डाकिबनी ना एठी रखिबनी मते शीघ्र मते जीवा को दबो ହଉ ଠିକ ଅଛି ताले सुनो मो परिचय ହଁ सुनल रूपसी परिचय मोरा रत्नगढ़ राज्य हटे घर मोरा ऋतुराज नाम सती मोहरा अरे हाँ सुनल रूपसी परिचय मोरा रत्नगढ़ राज्य हटे मोरा घर ऋतुराज नाम सती मोहरा ऋतुराज नाम हटे मोहरा ସତରେ कहीं ଆରେ ମୁଁ ତମ ପଛ ପଛ କେତେବେଳେ ଯାଉଛି तमे तमे सेठी थाओ मो परिचय सुन ହଉ ଠିକ ଅଛି ମୁଁ ଏମିତି ଠିଆ ହେଇ- राजन तापन मो पियरा आलियाला तांक मो कुमरा राजन तापन मो पियरा आलियाला तांक मो कुमरा माता मोला सलामिनी माता मोला सलामिनी एही ठिकाना मोहरा सुनाल रूप से परिचय मोरा रत्नगढ़ राजी हटे मोरा घर ऋतुराज नाम हटे मोहरा ऋतुराज नाम हटे मोहरा
ହେଉଛ ଜଣେ ରାଜକୁମାର ଆଉ ତମ ନାମ ଋତୁରାଜ। ଆରେ ବା ସତରେ କେଡ଼େ ସୁନ୍ଦର ନାଁଟେ ହେଇଛି ତମର। ଆରେ ହଁ, ମୋ ନାଁ ହଉଛି ଋତୁରାଜ। ହଁ ଋତୁରାଜ ମାନେ ଜାଣିଛ? ଋତୁର ରାଜା। ଋତୁର ରାଜା। ଆରେ ହଁ, ଋତୁର ରାଜା ମାନେ ବସନ୍ତ। ଆଉ ଏ ବସନ୍ତ ଋତୁକୁ ସମସ୍ତେ ଭଲ ପାଆନ୍ତି। ହଁ, ସେଇଥିପାଇଁ ଏ ଋତୁରାଜକୁ ବି ସମସ୍ତେ ଭଲ ପାଆନ୍ତି। ହଁ ହଁ, ସେୟା ବୋଲି ତ ମତେ ବି ଲାଗୁଛି। ଆରେ ମୁଁ ସତ କହୁଛି, ମୁଁ ତୁମକୁ ଗୋଟେ ସର୍ତ୍ତରେ ମୁଁ ପରିଚୟ ଦେଇଥିଲି। ହଁ ତ ସେଇ ସର୍ତ୍ତକୁ ରଖି ମୋତେ ମୋ ଘରକୁ ଯିବାକୁ ଦିଅ, ଆଉ ତମ ରାସ୍ତାରେ ତମେ ବି ଚାଲିଯାଅ। ଆରେ ମୁଁ କ'ଣ ତମକୁ ମନା କରୁଛି? ଠିକ ଅଛି ନା? ତାହେଲେ ମୁଁ ଯାଉଛି, ହଉ। ତମ ରାସ୍ତାରେ ଚାଲିଯାଅ, ନହେଲେ ସେ ବାଘ ପୁଣି ଆସି ତମକୁ ଖାଇଦବ। ଆରେ ଯାଉନ। ଆରେ ଟିକେ ଶୁଣ। ଆରେ ଟିକେ ଶୁଣ। ତମକୁ ତ ମୁଁ ଗୋଟେ ସର୍ତ୍ତରେ ପରିଚୟ ଦେଇଥିଲି, ଆଉ ମୁଁ ଏଠୁ ଚାଲି ଯାଉଥିଲି, ତମେ ପୁଣି ମୁଁ ଅଛି ଋତୁରାଜ, କାହିଁକି ମତେ ବାରମ୍ବାର କହି ଡାକୁଛ? ଏ କହିବି ନା ଆଉ କ'ଣ କହିବି? ତମେ ମୋ ପରିଚୟ ଶୁଣି ସାରିଛ। ମୁଁ ଅଛି ଋତୁର ରାଜା ଋତୁରାଜ, ଜାଣିଛ ତ? ହେଲେ ଜାଣିଛ ବୀର, ତମ ସେ ବାଘ କଳୁ ମତେ ରକ୍ଷା କରିଥିବାରୁ ତମ ସେ ପରାକ୍ରମ, ତମ ସେ ଶକ୍ତିଶାଳୀ ରୂପକୁ ଦେଖି ଜାଣିଛ ମୋ ମନରେ ତମ ପାଇଁ କିଛି କିଛି ହେବାକୁ ଲାଗିଛି। କିଛି କିଛି? ଆରେ ହଁ। ସେ କିଛି କିଛିର ମାନେ ମୁଁ କିଛି ଜାଣିପାରୁନି। ଆରେ କିଛି କିଛି ମାନେ ତମେ କିଛି ଜାଣୁନ? ହଁ, ସେ କିଛି କିଛି ମାନେ ମୁଁ କିଛି ଜାଣୁନି। ମୁଁ ତମକୁ କେମିତି ବୁଝେଇବି? ସତରେ ମୁଁ ବି କିଛି ବୁଝିପାରୁନି। ତମେ କେମିତି ବୁଝେଇବ, ମୁଁ କେମିତି ବୁଝିବି, ସେ କଥା ବି ମୁଁ ବୁଝିପାରୁନି। ହେଲେ କିନ୍ତୁ ମତେ ତମକୁ ଯେମିତି ହେଲେ ବି ବୁଝେଇବାକୁ ପଡିବ। ତମେ ତ ମତେ ଯେମିତି ବି ବୁଝେଇବ, ହେଲେ ମୁଁ ବୁଝିବାକୁ ଚାହୁଁନି। ଆରେ ମୁଁ ଯଦି ତମକୁ ଭଲ ଭାବରେ ବୁଝେଇଦେବି ନା, ତମେ ବି ନିଶ୍ଚୟ ବୁଝିଯିବ। ନିଶ୍ଚୟ ବୁଝିଯିବି। ହଁ। ତାହେଲେ ଠିକ ଅଛି, ମୁଁ ବି ବୁଝିବାକୁ ଚେଷ୍ଟା କରୁଛି। ତମେ ମତେ କେମିତି ବୁଝଉଛ? ଜାଣିଛ ବୀର, ପ୍ରଥମ ଦେଖାରୁ ହିଁ ହଁ ହଁ, ଆଗକୁ କୁହ, ପ୍ରଥମ ଦେଖାରେ କଣ? ମୁଁ ନା ଆରେ ତମେ କଣ? ମୁଁ ନା ତମକୁ ଭଲ ପାଇ ବସିଛି। ଭଲ ପାଇ ବସିଛ? ହଁ ପୁଣି ପ୍ରଥମ ଦେଖାରେ? ହଁ। ବାରେ ନାରୀ, କେତେ ରୂପତର କେତେ କାହାଣୀ। ପୁଣି ମତେ ଭଲ ପାଉଛ ପ୍ରଥମ ଦେଖାରେ? ଏଇ ଅଳ୍ପ ସମୟ ହେଇଛି ତମେ ମତେ ଦେଖିଛ, ଆଉ ସେ ଅଳ୍ପ ସମୟ ମଧ୍ୟରେ ତମେ ମତେ ଭଲ ପାଇ ସାରିଲ। ହେଲେ ବୀର, ବାଃ, ପ୍ରେମ କରିବାକୁ କ'ଣ ସମୟ ଲାଗେ? ଲୋକେ କହନ୍ତି ଯାହାକୁ ଯିଏ ଭଲ ପାଏ ନା, ପ୍ରଥମ ଦେଖାରେ ହିଁ ଭଲ ପାଇବା ହେଇଯାଏ। ଆଉ ସେମିତି ପ୍ରେମ ଆଜି ତମ ସହିତ ମତେ ହେଇଯାଇଛି। ତମକୁ ସିନା ହେଇଛି, ହେଲେ ମତେ ସେ ପ୍ରଥମ ଦେଖାର ପ୍ରେମ ଦରକାର ନାହିଁ। ଆରେ ଧୈର୍ଯ୍ୟ ଧର, ମତେ ଯେମିତି ପ୍ରେମ ହେଇଛି ତମକୁ ମଧ୍ୟ ନିଶ୍ଚୟ ହେଇଯିବ। ପ୍ରଥମ ଦେଖାରେ ପୁଣି ମତେ? ହଁ। ଆରେ ଯାଅ ମ, କଣ ମତେ ଭଲ ପାଉଛି? ଆରେ ଏତେ ହଟ୍ଟା କାହିଁ ଅଛୁ ମ? ଆରେ ମତେ ଯିବାକୁ ଦିଅ। ଆରେ ଯାଅନି, ଏତେ ବେଶୀ ହଟ୍ଟା ହୁଅନି। ଫେରିଆସ ମୋ ପାଖକୁ ମୋର ସାବଧାନ କରୁଛ କେତେ ହଟ। ପ୍ରେମ ପ୍ରୀତିରେ ଯିବା হে ମାତି, ଆସ হে ରସିକ। ପାଖକୁ ମୋର ସାବଧାନ କରୁଛ କେତେ ହଟ। ପାଖକୁ ମୋର ସାବଧାନ କରୁଛ କେତେ ହଟ। ଯିବା হে ମାତି, ଆସ হে ରସିକ। ପ୍ରେମ ପ୍ରୀତିରେ
ଅଜଣା ପୁରୁଷ ଆଉ ଏ ଅଜଣା ପୁରୁଷକୁ ତମେ ଏମିତି ଛୁଇଁବା ଉଚିତ ନୁହଁ। ତମେ ସତ କହୁଛ, ଆରେ ତମେ ଚାଲି ଯାଅ। ତମେ ଜାଣିନ କି ପ୍ରେମରେ କିଛି ବି ହେଇପାରେ। ହେଲେ ସେ ପ୍ରେମର କିଛି ବି ହେଇପାରେ, ସେ କିଛି ବି ମୁଁ କିଛି ବି ଜାଣେ ନା। ତମେ ଏଠୁ ଚାଲି ଯାଅ। ହେଲେ ଶୁଣ, ଫୁଲ ପାଇଛି ଭ୍ରମର ପ୍ରେମ ଲାଗେ ଲୋକେଳେ ମଧୁର, ପାଇ ପାଇଛି ଜହ୍ନ ଯୋଜନା ତୋର ଧାରେ ମନ ଆତୁର। ଫୁଲ ପାଇଛି ଭ୍ରମର ପ୍ରେମ ଲାଗେ ଲୋକେଳେ ମଧୁର, ପାଇ ପାଇଛି ଜହ୍ନ ଯୋଜନା ତୋର ଧାରେ ମନ ଆତୁର। ମୋ ପ୍ରେମର ନଈରେ ତୁମେ ହବ ହେ ନାବିକ, ମୋ ପ୍ରେମର ନଈରେ ତୁମେ ହବ ହେ ନାବିକ। ପ୍ରେମ ପ୍ରୀତିରେ ଯିବା ହେ ମାଟି ଆସ ହେ ରସିକ, ପ୍ରେମ ପ୍ରୀତିରେ ଯିବା ହେ ମାଟି ଆସ ହେ ରସିକ। ଆରେ ମୁଁ ତମକୁ ଏତେ ବୁଝିବୁଝି ତୁମେ କଣ ମୋ କଥାକୁ ଜମାରେ କିଛି ବୁଝୁନ? ତମେ ମୋ କଥାକୁ ବୁଝୁନ। ମୁଁ ତୁମକୁ ବାରମ୍ବାର କହୁଛି ଭଲ ପାଇନି ବୋଲି, ହେଲେ ତମେ ବାରମ୍ବାର ମତେ ଏମିତି ଛୁଉଁଛ କାହିଁକି? ଆରେ ମୁଁ ପରା ତମକୁ ଭଲ ପାଉଛି, ମୁଁ ତମକୁ ଛୁଇଁବି, ସବୁ କରିବି। ଆରେ ତମକୁ ମୁଁ ଭଲ ପାଇନି ମାନେ ଭଲ ପାଇନି। ତମେ ଏଠୁ ଶୀଘ୍ର ଚାଲିଯାଅ। ଆରେ ତମେ କଣ ଭୁଲି ଯାଉଛ? ଆରେ ପ୍ରେମ କରିବାକୁ ଇଚ୍ଛା ମୋ ନାହିଁ, ଦୂରରେ ରହ ମତେ ଆସନା ନାହିଁ। ତମ ମୁହଁକୁ ଦେଖି ଘୃଣା ଲାଗୁଛି କାଇଁ? ଆରେ ଏଠୁ ଚାଲିଯାଅ। ନା, ମୁଁ ଜମାରେ ଯିବିନି। ପ୍ରେମ କରିବାକୁ ଇଚ୍ଛା ମୋ ନାହିଁ, ଦୂରରେ ରୁହ ପାଖେ ଆସ ମୋ ନାହିଁ। ତମ ମୁହଁକୁ ଦେଖି ଘୃଣା ଲାଗୁଛି କାଇଁ? ତମ ମୁହଁକୁ ଦେଖି ଘୃଣା ଲାଗୁଛି କାଇଁ? ଆରେ ତମକୁ ଟିକେ ଲାଜ ଲାଗୁନି? ଆରେ ଲାଜ କାହିଁକି ଲାଗିବ ଯେ? ମୁଁ ପରା ପ୍ରଥମ ଦେଖାରେ ତମକୁ ପ୍ରେମ କରୁଛି।
ଝିଅ ହେଇ ଟିକେ ଝିଅ ହେଇ ଲାଜ ନାହିଁ ତମ ଟିକେ ପାଖକୁ ଆସୁଛ କାହିଁକି ଏତେ ମନରେ ତମକୁ ରଖି ପାରିବିନି ଦୂରରେ ରହିଯାଅ ଚାଲି ସମୟକୁ ମୋର ତୁ ନଷ୍ଟ କରନି ହାତ ଯୋଡୁଅଛି ଆଉ କଷ୍ଟ ଦିଅନି ଦୂରେ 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 ତୁ ରୁହ ଆଉ ଛୁଅ ନା ମତେ ଦୂରେ ତୁ ଛୁଅ ଆଉ ଛୁଅ ନା ମତେ ସତରେ ତମ ମୁହଁକୁ ଦେଖିଲେ ନା ମତେ ଘୃଣା ଲାଗୁଛି ଘୃଣା ଆରେ ମୁଁ କଣ ଏତେ ଖରାପ ଦେଖି ଯାଉଛି? ତମେ ଖରାପ ନୁହଁ ତମ ଚରିତ୍ର ଖରାପ ମୋ ଚରିତ୍ର କାହିଁକି ଖରାପ ହବ ଯେ? ତମ ଚରିତ୍ର କାହିଁକି ଖରାପ ଶୁଣିବ ହଁ କାହିଁକି ନା ତମେ ଗୋଟେ ଅଜଣା ପୁରୁଷକୁ ଏମିତି ବାଧ୍ୟ କରୁଛ ପ୍ରେମ କରିବା ପାଇଁ ଆରେ ମୁଁ ତମକୁ କେମିତି ବୁଝେଇବି? ମୁଁ ବି ଜମାରେ ବୁଝିପାରୁନି। ହାତୀ ଭଳିଆ ହେଇଛ ଆଉ ପ୍ରେମ କରିବାକୁ କହିଲେ ମୂଷା ଭଳିଆ ଚୁ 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 ହଉଛ। ଏମିତି ହଉଛ? ମୁଁ ମୂଷକ? ଆରେ ହଁ। ଚୁପ୍। ଯଦି ମୁଁ ମୂଷକ ହେବି ନା ତାହେଲେ ତମେ ଗୋଟେ ଗଧି। ଗଧି? ଆରେ ହଁ ତମେ ଗୋଟେ ଗଧି। ଜାଣିଛ ଯେମିତି ଗଧି ଉପରେ ଯେତେ ବୋଝ ଲାଦିଲେ ବି ନା ସେମିତି ତମେ ମୋ ପଛରେ ପଡ଼ିଛ। ଆରେ ମୁଁ ଯଦି ଗଧି ହେବି ତମେ ତ ନିଶ୍ଚୟ ମୋର ଗଧ ହେଇଯିବ ନା? ହଁ ତମେ ଗଧି ମୁଁ ଗଧ। ହଁ ତ ଚୁପ୍। କଣ ଗଧି ଗଧ ଚାଲିଛି? ଯାଅ କୋଉ ଚିଡ଼ିଆଖାନାକୁ ଯାଅ আর ଗଧି ଗଧର ସେଇଠି ପ୍ରେମ ନଟା। ଆରେ ମୁଁ ଜଣେ କଣ ଯିବି? ତମେ ଗଧ ଆଉ ମୁଁ ଗଧି ସେ ଚିଡ଼ିଆଖାନାକୁ ଯାଇ ଆମେ ଜଣେ ସେଠାରେ ପ୍ରେମ କରିବା। ପ୍ରେମ କରିବା? ହଁ। ତାହେଲେ କଣ ଜନ୍ମ ହବ ଗଧି ନା ଗଧ? ଗଧ ବି ଜନ୍ମ ହବ ଆଉ ଗଧି ବି ଜନ୍ମ ହବ ଏକାଥରକେ ଦିଟା। ଚୁପ୍। ପାରେ କି ପ୍ରେମ কি তেজ এই অল্প সময়ের প্রেম করিছ আউ কেতে দূরকু স্বপ্ন দেখি সারিছ কোন গধি গধর প্রেম চালিছে তুমি কোন জানি না কি এটা হচ্ছে 5G র যুগ এটি সব জিনিস বেশি তেজ 5G বারে 5G যুগর নারী সত কହୁছ जो তেজরে যাউছ না এইটি মো আউ যদি আর 2-4 মিনিট রহিଯିବି না সতর এইটি গোটে ছুয়া জন্ম হয়েଯିବ লাগুଛି গোটে কোন দুইটার তিনটা भी হই পারে চুপ তুমি সত কହୁଛ এটি চালি যাও নহলে তোমাকে এমতি মারবি মারে মারে এটি তোমাকে ভগাই মু কাইকে এটু চালি যাবি যে মো পরে তোমাকে ভালো পাউছি মু কোন তোমাকে ছাড়িকি যাই পারিবি আরে এমতি মো পাখকু দূরକୁ যাওনি আরে আস মো পাখকু ফেরি আস হেলে শুনো সতরে তো মতে ভালো পাইবনি তো না মু কেবে হেলে মু তোমাকে ভালো পাইবিনি সতরে মতে ভালো পাইবনি তো ভালো পাইবিনি ভালো পাইবি হଉ ঠিক ଅଛି ତମେ ଯଦି ମତେ ଭଲ ନ ପାଇବ ନା ମୁଁ ଆଉ ଏଠି ଜମାରେ ରହିବିନି ଏଇଠି କଣ ଏ ଦୁନିଆରେ ମଧ୍ୟ ରହିବିନି ସତରେ ତମେ ଯଦି ମତେ ମନା କରିଦେବ ନା ମୁଁ ଏଠୁ ଚାଲି ଯାଇ ଆତ୍ମହତ୍ୟା କରି ମରିଯିବି আরে যাও তোমাকে কিয়ে মনা কলা যাও মরি যাও কিয়ে মনা করছি তোমাকে ହଉ ଠିକ ଅଛି ତମେ ଯଦି କହୁଛ ମତେ ମରିବା ପାଇଁ ମୁଁ ଆଉ ଏଠି ରହିବି କାହିଁକି ଠିକ ଅଛି ମୁଁ ଚାଲିଲି ହଁ আরে যাও তোমাকে কিয়ে মনা করছি ଆରେ ହଁ ମୁଁ ଯାଉଛି ଆରେ ଯାଅ। ଆଉ ଦେଖିବ ମୁଁ ନିଶ୍ଚୟ ଆତ୍ମହତ୍ୟା କରିଦେବି আরে মরি যাও কিয়ে মনা করছি ମଞ୍ଚସ୍ଥ କରୁଥିବା ନାଟକରେ
जो हीरो और हीरोइन रो मिलन सुन रे अति खुशी हुई क्वाइट पदर म्यूजिक टीम डीएसएन टीम तरफ 100 टंका अर्पण करछंती से दान दादा बंधु को हम अनुष्ठान तरफ विशेष विशेष धन्यवाद। जय कला वंदे मातरम। हाँ ठीक अच्छी ताहले मैं जाऊँच और जाएगी निश्चय आत्महत्या कर देवी। अरे जाओ मरी जाओ तुमको किए मना कला सतरे मरी गले तो पूरा अरे तम मत डाकिला अरे मु तुमको डाकी भी काई हाँ अरे तुम तो मरिबा पाई जाउथिलो ना जाओ मरी जाओ तुमको डाकुची किए मो कानरे बाजिला तम मत डाकिलो बोली सेति पाई मो पागल है कि दौड़ी है कि चल पूरा निश्चय पागल हो जाइछ सेति पाई तुम शब्दरा तुम कर्णर रे सदा सर्वदा आसु अछि हाँ ठीक अच्छी तम जदि मत भल पाओनी और डाकिनी ताहले मो मरिबा लोक एठी रह कि कोन करबी ठीक अच्छी ताहले मो जाउछि। अरे जाओ हेलो ए अरे एबे कोन हला एबे तम मत डाकिलो ना मोर कानरे बाजिछि। अरे हाँ बाबा मु तुमको डाकी माना तम मत डाकिलो अरे मु भाबिली जो बाघरु तुमको रक्षा करिछि आओ मो पाई तुम जीवन चल जीव सेटा उचित सेति पाई मु तुमको डाकी अरे जानिछ मु तुमको गोटे हृदय कथा कहछि सुनिबो सुनिबो हाँ ताले सुन जानिछ सत कहछि मु तुमको प्रथम देखारे भल पाउछि सतरे अरे हाँ हेले तम जदि मते प्रथमରୁ ଭଲ ପାଉଛ ତାହେଲେ ଏମିତି ମାଙ୍କଡ଼ ବୋଲି ଡେଉଁଥିଲ କାହିଁକି? अरे सेटा टिके थट्टा मजा करथिली सत? आउ जो प्रेम रे एमती थट्टा मजा नथिबो सेमिति प्रेम करी की लाभ ହଁ ସତରେ सेति पाई टिके थट्टा मजा करथिली बोली तमे जाउछ कोन आत्महत्या करबा पाई ଆରେ ମୁଁ ସତ କହୁଥିଲି ତମେ ଯଦି ମତେ ମନା କରି ଦେଇଥାନ୍ତ ନା ମୁଁ ଯାଇକି ନିଶ୍ଚୟ ଆତ୍ମହତ୍ୟା କରି ଦେଇଥାନ୍ତି। अरे मु तुमको भल पाउछि ହଁ जानिछ एई जन्हरे तम ना को लिखि दी सारिछि ସତରେ अरे हाँ आउ ए आकाश रे तम ना को लिखि दे सारिछि ସତରେ जानिछ आउ ए छाती रे भी तम ना को लिखि दे सारिछि जन्हरे लेखिछि ना तारारे लेखिछि ना छातीरे लेखिछि मो लव यू आई लव यू आई लव यू अठरे लेखिनी ना मनरे लेखिनी मो लव यू आई लव यू आई लव यू love you I love you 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 मु तुमको भल पाइछि आउ तमे भी मते भल पाउछ हेले ए तमे तो मो परिचय सुनि सारिलो हेले एझा मु तम परिचय जानि पारलिनी तम परिचयटा कोन मो परिचय अरे बाबा हाँ तम परिचय मो परिचय सुनिबा अरे हाँ हाँ ठीक अछि ताहले मु कहूछि मु होछि रत्नगढ़ राजा चंद्रकांत के एकमात्र कन्या नाम मोर श्रावणी अरे ताहले तमे मो पियूषा चंद्रकांत को झियो तम पियूषा अरे हाँ चंद्रकांत होचंती मो पियूषा मो होची
ତପନଙ୍କର ପୁତ୍ର ଆଉ ନା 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 ଆମ ଦୁହିଁଙ୍କ ମଧ୍ୟରେ ପ୍ରେମଟା ହେଉଛି ଅସମ୍ଭବ